ດາວ. ມື້ນີ້ເຮັດຫຍັງກິນແດ່ມື້ນີ້? ວ່າຊິເຮັດຊຸບຜັກກັບຈີ່ໜັງ ແຕ່ວ່າໜັງຊິຂໍຈີ່ນຳປ້າດາວ. ຈີ່ຢູ່ນີ້ກໍໄດ້ ເຈົ້າ ເອົາແນວນີ້ໂລດໄດ້ປານນີ້ ຄ້ານດັງໄຟເດ້. ຄົນລາວກໍມັກເວົ້າກັນວ່າ ບາງຄົນກໍຄິດສະພາບວ່າບໍ່ມີແນວກິນ. ແຊບຢູ່ເດ້. ທຸກຄົນສະບາຍດີຕອນກາງຄືນເນາະທຸກຄົນເນາະ. ມື້ນີ້ນີ້ກະຄືເກົ່າທຸກຄົນເນາະ ຢູ່ເຮືອນເນາະທຸກຄົນ ເຮັດແນວຢູ່ແນວກິນຄືເກົ່າມື້ນີ້. ມື້ນີ້ນີ້ກະຊິເຮັດນະ ເຄື່ອງລະ ຮອດທ້າຍສິ້ນປີມາ ວັນປີໃໝ່ລາວລະ ຊິຊື້ອັນໝໍ້ຫຸງເຂົ້າ ຊື້ຈອກນ້ຳ ຊື້ອັນເດີມາເຮີອັນລູກຄ້າຈົກສະຫຼາກກ່ອນ. ໂອ້ ຊິກິນແກບຢູ່ບໍ່ມີ. ເອົາກະ ໝໍ້ຫຸງເຂົ້າຕົວເອງ ເບິ່ງດູ ໝໍ້ຫຸງເຂົ້າຕົວເອງຍັງໃສ່ທໍ່ມາຢ່າງໜຶ່ງ. ກະແຮງຈູງໃຈເນາະ ການຕະຫຼາດເນາະ ຊື້ແກ້ວ ຊື້ຖ້ວຍ ຊື້ອັນເດີນະ ເຮົາກະເອົາມາແລ້ວເຮົາມາເຮັດ ຜູ້ໃດຈົກສະຫຼາກໄດ້ອັນເດີ ແລ້ວກະຊື້ ໄດ້ຈອກຜູ້ລະໜ່ວຍຄືຢູ່. ຄັນຜູ້ໃດຊື້ເຄື່ອງເຮົາຮອດຕອນນີ້ ແລ້ວກະມີສິດຈົກສະຫຼາກໄດ້ອັນນີ້ຊີ້ນະ. ຄືຢູ່. ເອົາ ລອງເບິ່ງ ເຮັດອັນນັ້ນເລີຍເນາະ ເພາະວ່າຖ້າສິ້ນປີມາແລ້ວ ຊ່ວງອັນ ອີກສີ່ຫ້າມື້ຊິສິ້ນປີຫັ້ນນະ ລະເຮັດນະ. ເຄື່ອງລາງວັນມີກອງບັກຫຼາຍ ແຕ່ວ່າອັນໃດກໍຂໍຂອບໃຈເບິດ. ບໍ່ດອກ ບໍ່ຂອບໃຈຫຼາຍອັນປານນັ້ນ ເອົາໄປເຮັດໃຫ້ມັນໄດ້ ຄັນບໍ່ໄດ້ກໍເຮີໄປໄດ້ຈອກໄດ້ອັນເດີ ແນວລະໜ່ວຍສອງໜ່ວຍໄປຊີ້ຫັ້ນນະ. ໂອເຄ ເອົາລອງເບິ່ງ ບາງທີມີເງິນກໍຊິເຮັດຢູ່. ໄປເຮັດໃນນອກຫຼັງນີ້ລະແມ່ນເຮີຄອບຄົວດາວນີ້ຍາກ. ມື້ນີ້ເຮັດຫຍັງກິນແດ່ມື້ນີ້? ວ່າຊິເຮັດຊຸບຜັກກັບຈີ່ໜັງ ແຕ່ວ່າໜັງຊິຂໍຈີ່ນຳປ້າດາວ. ຈີ່ຢູ່ນີ້ກໍໄດ້ ເຈົ້າບໍ່ເຄີຍຈີ່ຫວາ? ຂ້ອຍຊິຈີ່ໃຫ້ເບິ່ງໄໝ? ອາ ຈີ່ແລ້ວເຈົ້າເດີ ຂອງມຶງ. ຊຸບຜັກທຸກຄົນເອີຍ ມື້ນີ້ກໍໄດ້. ອາຈານຢາກກິນຊຸບຜັກ. ຢາກຫວາ. ມີເຂົ້າກ່ອນໄໝ? ຂ້ອຍປີ້ນເບິດ ຫາກັບປີ້ນນະຜູ້ດຽວ. ໂອ້ຍ ເຂົ້າເຢັນປີ້ນໄວຢູ່. ຂ້ອຍໄປເກັບຜັກດອກຢູ່ອັນນາລູກໄກ່ເກົ່າຫັ້ນນະ. ໄດ້ກິນຢູ່ຫວາ? ຕັ້ງມື້ອື່ນວ່າຊິເກັບອີກ. ຜັກຫຍັງແດ່ນີ້? ຜັກນອກ ຜັກຫຶ່ນ. ຜັກເນົ່າກໍໄດ້ກິນແທ້ວ່າເນາະ ປານນັ້ນບໍ່ຫົດຈັກເທື່ອ. ມີເຂົ້າແດ່ ອຸຄຳ ມີເຂົ້າກ່ອນໄປ. ໄອ້ແນ່ກໍເມືອແລ້ວທຸກຄົນເອີຍ. ໂອ້ ເປັນຫ່ວງລາວຢູ່. ເປັນຫ່ວງລາວເດີນທາງ. ຂ້ອຍເວົ້ານຳລາວຢູ່ ໂອ້ຍ ຢ້ານໄອ້ແນ່ນ້ຳມັນຊິເບິດເດ້. ບໍ່ໄດ້ແຊ່ງດອກ ແຕ່ວ່າຢ້ານເນາະ ອູເນາະ. ແມ່ນ ເຮົາຢ້ານ. ຢ້ານແບບວ່າໄປແລ້ວບໍ່ມີນ້ຳມັນຂັບຫັ້ນນະ. ມັນກໍໄປຊຳເໜືອກໍບໍ່ແມ່ນທຳມະດາ ມັນກໍໄກສົມຄວນທຸກຄົນ. ໄກໃດ ຊຳເໜືອ. ໄກແທ້ໄກບໍ່? ເອົ້າ ຫົວອີແມ່ກໍເຊີຢູ່ໃນຫ້ອງວ່າເຊີ. ແອດໆໃສ່ ເອົາລູກເຂີນຈັກຄິ່ງດຽວຊະ. ເບິ່ງສະໄຕການຫວີເຂົ້າຂອງອຸຄຳທຸກຄົນເອີຍ. ອັນຫວີກໍມີ ອີນາງເຮົາບໍ່ເຊີ. ສູດເລັ່ງລັດ. ໃກ້ຊິຮອດອັນນັ້ນແລ້ວທຸກຄົນ ໃກ້ຊິຮອດບຸນນະ ບຸນບ້ານລະ. ຂ້ອຍຢາກໄປເອົາຕອງນຳເຈົ້າມື້ອື່ນ. ຮະ? ຢາກໄປເອົາຕອງ. ໂອ້ຍ ໄປເອົາໄປເອົາຫຍັງເດ້ ເຝົ້າຮ້ານນີ້ນະ. ໂອ້ ຫວີສອງບາດໜຶ່ງແລ້ວວັບເລີຍ. ໄອ້ແນ່ວ່າບໍ່ຄິດວ່າຮ້ານເຮົາຊິໄດ້ຂາຍດີຂະໜາດນີ້ວ່າຊັ້ນ. ຄືວ່າຊັ້ນ? ຈັກລາວວ່າ ໄມ່ໄດ້ຢູ່ ໄມ່ໄດ້ພັກ ໄມ່ໄດ້ເຊົາເລີຍ. ຟິງກໍວ່າ ໄດ້ຂາຍດີອັນນີ້ ອູ້ຟິງວ່າ. ກໍຖືວ່າໄດ້ຂາຍຢູ່ ໄດ້ເອົານັ້ນອອກແດ່ຫັ້ນນະ ກາບຫັ້ນນະ ເຫັນບໍ່ແຈຫັ້ນນະ. ມື້ນີ້ກໍເຮັດຢູ່ເຮັດກິນທຸກຄົນເນາະ. ຂ້ອຍເຫັນແອັບເຂົ້າພໍ່ຕູ້ຮອງງາມໆ ເພາະວ່າຊິໄປຮັບເອົານຳລາວ ຊິມາຂາຍອອນລາຍ. ຢ່າເລີຍ ແອັບເຂົ້າຊື່ ຢ້ານເຂົາແບບວ່າ ຄັນວ່າມັນງາມແທ້ນີ້ ເອີ ວ່າໄປຢ່າງ. ຄັນວ່າມັນທຳມະດາ ເຂົາກໍວ່າ ໂອ້ຍ ຫາຊື້ຢູ່ຕະຫຼາດແຖວນີ້ກໍໄດ້ລະຊີ້ນະ ເສຍຄ່າຂົນສົ່ງອີກ ເນາະ. ແຕ່ວ່າລາວຢາກ ເອົາອັນນັ້ນໃສ່ໃນເລີຍ. ເຮັດຢູ່ເຮັດກິນທຳມະດາ ມື້ອື່ນນີ້ກໍວາງແຜນລະທຸກຄົນ. ເມື່ອຍຂະໜາດ ຕົກສອງມື້ມື້ນີ້ ແຕ່ວ່າມື້ນີ້ນີ້ຮູ້ສຶກວ່າມີແຮງລະ. ນອນຕື່ນມື້ນີ້ ມື້ອື່ນເຊົ້າກໍຄືຊິມີແຮງລະ ແຕ່ວ່າຄັນໄດ້ກິນຢາຄືຊິດີນະ ຮູ້ສຶກວ່າເຈັບຄໍ ຮູ້ສຶກຊິເປັນໄຂ້ນີ້ນະ. ເບິ່ງອໍໂຕ້ກໍໄດ້ ອໍໂຕ້ກໍເປັນຫວັດ. ອໍໂຕ້ນີ້ກິນເຂົ້າແລ້ວນີ້ ກິນເຂົ້າແລ້ວນີ້ກິນຢາກ່ອນ ເຮົາອໍນີ້ນະ. ຕົ້ມປາແດກກ່ອນ ສູດແມ່ຈັນຕ້ອງໃສ່ປາແດກເດ້. ເອົາໄປຖິ້ມມາ ຈັ່ງຂີ້ຈາດ. ນ້ຳອັນນີ້ກໍອອກຢູ່ບໍ່? ບໍ່ອອກເນາະ. ອອກຕິ. ເບິ່ງຕົ້ນກ້ວຍຕົ້ນນີ້ ຈ້ອຍບໍ່ຢູ່ ໃຫຍ່ປານນີ້ລະວ່າຕາຍທຸກຄົນເອີຍ. ມັນມີໂຕມາເຈາະມັນນະ. ເອີ້ນຈ້ອຍລະເລີຍ. ໃບຕອງນີ້ເຮົາເອົາແຕ່ແຖວຂອງເຮົາ ກໍໄປເອົາຢູ່ອັນນ່າ ສວນໝາກໄມ້ເຮົາກໍບໍ່ພໍຫວາ. ມັນບໍ່ງາມ ໝາກກ້ວຍມັນຕ້ອງການໃບໃຫຍ່ໆ ຫວາ ມັນບໍ່ຄືໝາກກ້ວຍປ່າຫວາ. ມັນຫໍ່ແລ້ວມັນຕ້ອງການໃບໃຫຍ່ໆຫໍ່ ແລ້ວຄັນນຳໃບຕອງນ້ອຍຫໍ່ແລ້ວມັນຊິອັນນ້ຳເຂົ້າໄປໃນເຂົ້າຕົ້ມ. ແມ່ນຫວາ. ແກັດໝົດແລ້ວໂອ. ສະຫຼຸບແລ້ວໄດ້ເຮັດແມ່ນບໍ່ບຸນບ້ານນີ້? ເຮັດ ແຕ່ເຮັດຢູ່ເທິງນີ້ເອົາຕິ? ແມ່ນ. ເຮັດຢູ່ນີ້ເອົາ. ແມ່ວ່າຈັດສະຖານທີ່ເມີ ບໍ່ ຄັນເຮັດຢູ່ນີ້ນະເປັນໄປໄດ້ຢູ່ ຂ້ອຍວ່ານະ ຄັນເຮັດຢູ່ຮ້ານພຸ້ນລະ ໂອ້ຍ ຍາກໆ. ແມ່ນ. ແຕ່ວ່າຄັນເຂົາເຈົ້າມາຫຼາຍບາດດຽວກໍຢາກຫຍຸ້ງຢູ່ເດ້. ຮະ? ຈັບເບຍເນາະ. ອັນນັ້ນເຮົາກໍເປັນມອງໄປມອງມາແທ້. ປ້າຍຫັ້ນຊິໄດ້ຂຶ້ນຢູ່ບໍ່? ທີ່ຈິງເຫຼັກອັນນີ້ລູກວ່າຢາກໜາໂພດ ຢາກໃຫຍ່ໂພດ. ປ້າຍລູກສັນຖາມເບິ່ງແມ່ ເຂົາຕິດປ້າຍແລ້ວໄດ້ອັນພາສີແທ້ບໍ່? ແພງເຮງຊະບໍ່? ຖາມເບິ່ງແມ່ ປີເທົ່າໃດໜຶ່ງ? ຄັນບໍ່ນັ້ນກໍເອົາໄວ້ໃຊ້ເອົາແຫຼະເຫຼັກອັນນີ້. ເຫຼັກຕ້ອງວ່າ 3 ເຊັນບັກໃຫຍ່ ຊິເອົາໄປເຮັດອີ່ຫຍັງ? ຊື້ມາບັກແພງ ເສັ້ນໜຶ່ງຮູ້ສຶກວ່າເສັ້ນເທົ່າໃດວະ? 200,000 ປາຍພຸ້ນນະ. ເຫຼັກອັນນີ້ມັນຢາກໃຫຍ່ໂພດລູກວ່າ ມັນຕ້ອງເປັນເຫຼັກອັນນ່າ ເຫຼັກຊ່ຳອັນນ່າ ຊັ້ນວາງຫັ້ນກໍໄດ້ລະ. ເຫຼັກມັນນ້ອຍກວ່ານີ້ ອັນນີ້ 40 40 ເອົາປະມານ 20 20 ກໍໄດ້. ເຮັດປ້າຍ ອອໂຕ້ແຕ່ງໂຕຫຼໍ່ເດ້ມື້ນີ້ນະ ເບິ່ງແມ່ ຊຸດເສື້ອນີ້ຫຼໍ່ໆ ແມ່ນບໍ່? ກິນເຂົ້າມຸມເອົາ ມຸມເອົາ. ອັນມື້ງານດອງອັນລຸງຕີຫັ້ນ ມື້ສູ່ຂວັນແລ້ວຫັ້ນ ແມ່ຫັ້ນນຸ່ງເສື້ອເຮີ ຄືນຸ່ງເສື້ອໄປສວນນີ້ແຫຼະ. ແມ່ສູ່ວ່າ ອ້າຍ ນຸ່ງອັນນີ້ໃຫ້ມັນ ເອົາເສື້ອມາປ່ຽນ ກໍແມ່ນຢູ່ເນາະ. ເກັບເຄື່ອງໄປເຮືອນນ້ອງລູກ ນຸ່ງຢູ່ວຽງວ່າຊັ້ນ ນຸ່ງດອງວ່າຊັ້ນ. ແມ່ນແຕ່ເຄື່ອງທີ່ຊິເກັບຖິ້ມຫັ້ນ. ແມ່ສຸກຊື້ໂສ້ງໃຫ້ເພິ່ນອັນໜຶ່ງຕົວະ ບັກງາມໆ ໂສ້ງຂາຍາວຫັ້ນງາມກວ່າ. ແມ່ຈະ ຄັນເລີກມາແມ່ມາມ້ຽນມາຈັດໃນເຄື່ອງນຸ່ງຫັ້ນ ສຸດລະອຽດເລີຍແມ່ເຮັດອັນນີ້ ຈັກອັນເດີ. ນ້ອງອູເນາະ ໂສ້ງຂາຍາວ ອູລອງຊານນະ. ຊຸດເສື້ອນີ້ກໍຕ້ອງໄວ້ແນວນີ້ ຊຸດນີ້ກໍໄວ້ແນວນີ້ ລູກຊັກເຄື່ອງມື້ເດີ ພັບເຄື່ອງລູກຄືແມ່ນະ ລູກສາມຄົນນະ. ທຳມະດາຕ້ອງແຍກສອງອັນ ໂສ້ງ ເສື້ອ ເສື້ອ. ບໍ່ ເສື້ອຊຸດນີ້ເອົາໄວ້ຊຸດນີ້ ເຮົາກໍພັບລົງ ພັບລົງ ບັດເຮົາເບິ່ງມາເຮົາຮູ້ດອກວ່າເຮົາຊິນຸ່ງກັບໂຕເດີໃຫ້ລູກນະ. ແຕ່ເສື້ອໂຕນີ້ຫຼໍ່ເດ້ ຫຼໍ່ໆ ຫຼໍ່ໆ. ຂ້ອຍເປັນຄົນຊື້ໃຫ້. ເຈົ້າເປັນຄົນຊື້ໃຫ້. ຈັກຮອດໃສລະຫ້ວຍແນ່ດຽວນີ້ ເຈົ້າວ່າຮອດໃສດຽວນີ້? ຂ້ອຍວ່າຮອດ ແຕ່ບໍ່ຮູ້ເຂົາເຈົ້າແວະພູເບ້ຍບໍ່? ຄັນເຂົາບໍ່ໄດ້ແວະ ເຂົາບໍ່ມີນ້ຳມັນກໍບໍ່ຮູ້ຊິຮອດໃສເລີຍ. ດຽວຂ້ອຍຊິໂທຫາເຂົາບາດໜຶ່ງກ່ອນ. ເອົາ ເຈົ້າຕິດຕໍ່ອັນເຂົາອັນນັ້ນເດີຊັ້ນນະ. ຫື? ຕິດຕໍ່ຄົນຂຶ້ນອັນນັ້ນເທື່ອ. ເຂົາ ດຽວນີ້ອັນນະ ເຂົາວ່າຂຶ້ນໄດ້ຕະຫຼອດດຽວນີ້ນະ ບໍ່ຈຳເປັນຕ້ອງມີຄົນພາຂຶ້ນອີ່ຫຍັງ. ເຂົາຖາມ ລູກເຮົາຫອມຢູ່ນີ້ຫວາ? ໄປເດັດເອົາດອກມັນ ເຮົາເດັດດອກມັນ. ບໍ່ ລູກ ເວລາລູກເລື່ອຍ ລູກຄ່ອຍເລື່ອຍ ມັນຄ່ອຍງາມ ຫອມຈັ່ງຄ່ອຍງາມ. ຊຸບຜັກ ງານປະຈຳທຸກຄົນເດ້ ກິນແຕ່ເທົ່ານີ້ແຫຼະ. ສຸຂະພາບ ບໍ່ກິນເພາະວ່າມັກເດ້ເນາະ. ຄັນມີປີ້ງປານີ້ໄຄແນ່ ອັນນີ້. ແມ່ຈັນຊິສັ່ງເຂົາເຮັດປາແໜ້ມມາຈັກ 3 ໂລ ມັນວ່າຊິບໍ່ໄດ້ບໍ່ ອັນ ມັນວ່າຊິບໍ່ໄດ້ບໍ່ ອັນ ປາແຫ້ງວ່າຊັ້ນ. ໂອ້ ຄັນນັ້ນກໍແບ່ງເຮັດເລື້ອຍໆ ມັນເຮັດໃຫ້ພໍ່ມື້ 8 ໂລ. ລາວຄືເຮັດຫຼາຍເຮີ້ຍປ້ອມ. ເຮັດໄວ້ກິນບຸນບ້ານຕິເບິ່ງຫັ້ນ. ມັນກໍອີເບ້ຍ ມັນກໍປີ ມັນກໍຊິຈັ່ງຢ່າງໃຫ້ບຸນບ້ານ. ແທ້ກະ ແມ່ຈັນສັ່ງຈັກໂລ? ຄັນບໍ່ໄດ້ແທ້ກໍໄດ້ສອງ ຄັນນັ້ນກໍເອົາສາມ. ໂລເທົ່າໃດເກາະ? ໂລ 45. 40. ໂລ 40 10 ໂລກໍ 400,000 ກໍເປັນຕາຢູ່ເດ້. ແມ່ຈັນສັ່ງຈັກໂລ? 4 ໂລ. ໂລ 3 ໂລ ຄັນບໍ່ໄດ້ແທ້ກໍ 2 ໂລກໍເອົາ. ເອົາມາຫຼາຍໆກໍດີເດ້ ເອົາໄວ້ທອດກິນແກ້ມເບຍແຊບໆ. ຖ້າແທ້ມັນໄດ້ແລ້ວແມ່ ຄັນມັນໄດ້ແລ້ວກໍເອົາເລີຍ. ເອົາໄວ້ທອດໃຫ້ເຂົາເຈົ້າແກ້ມເບຍມື້ບຸນບ້ານນີ້. ນີ້ທຸກຄົນເນາະ ຊື້ອັນໜຶ່ງມາລະ ຊື້ມາໃຫ້ເຂົາເຈົ້າລັກອີກ. ນີ້ ດຽວນະ ຊິໄດ້ເອົາໄປ ຄັນມີໂອກາດໄດ້ໄປວ່າຊັ້ນຊະ ຊິເອົາໄປໃສ່ມອງນ້ອຍລະ ຊິໃສ່ ຊິອັນນະ ຍ່າງ ຊິຍ່າງໄວ້ແຕ່ຢູ່ເທິງພຸ້ນເລີຍ ລະເອົາມາໄວ້ກິນຢູ່ພີ້. ປາກະໄປໂອ້ນກໍໄດ້ຫຼາຍຢູ່ກໍ ໃສ່ມອງກໍໄດ້. ເອີຍ ເອີຍ ຕຸ້ມ ຕຸ້ມ ໄປ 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 ໄປ. ພາບເຮົາຕອນກາງໜ້າ ເຮົາກາງຄືນເນາະ ເບິ່ງມີຫຼັງຄານີ້ສະບາຍ ສະບາຍທຸກຄົນເດ້. ກັນສາດຝົນກໍຕົກຢູ່ພີ້ເນາະ ປົກກະຕິມັນຊິຕົກຢູ່ນີ້ ຝົນກໍເຂົ້ານີ້. ຕອນນີ້ຝົນຕົກແຮງໆ ກໍຮູ້ສຶກວ່າມັນຢູ່ໄດ້ເນາະ ຮ້ານເຮົາ. ກາງຄືນມັນກໍງຽບໂລດ ເຫັນບໍ່? ຄົນທ່ຽວທາງກັນໜ້ອຍໜຶ່ງເນາະ ເປີດຮ້ານມືດຕຶດໆເນາະ ຢູ່ເຂດນອກເປັນແນວນີ້ແຫຼະ. ແຕ່ວ່າຮ້ານເຮົາກໍຄ່ອນຂ້າງວ່າໃຫຍ່ເດ້ທຸກຄົນເນາະ ຄັນທຽບກັບອັນນະ ຮ້ານທົ່ວໄປຢູ່ໃນຕົວເມືອງກໍໄດ້. ຮ້ານເຮົາຖືວ່າໃຫຍ່ສົມຄວນ ແລ້ວກະຖາມວ່າໄດ້ຂາຍດີບໍ່? ຖືວ່າມັນໄດ້ຂາຍດີຢູ່ເດ້. ໂອ້ ເສຍແມນໄປລະ. ນີ້ ຄັກເດ້ທຸກຄົນ ຮ້ານເຮົາ ເຫັນບໍ່? ແຈ້ງຈ່າງປ່າງ ພໍແຕ່ເປີດຜ້າມ່ານກັ້ງໂລດແຫຼະທຸກຄົນເນາະ. ງາມໆ ສີເຮືອນສີຮ້ານກໍໄດ້. ມີໄຟໂຊລາເຊວສອງດອກກັນ ຊ່ວຍໄດ້ຫຼາຍຢູ່ເດ້ ເຫັນບໍ່? ດອກນີ້ແດ່ ດອກນີ້ແດ່ ໄຟໂຊລາເຊວ ພໍໄດ້ອັນນະ ນັ້ນກາງຄືນເນາະ. ພໍໄດ້ເປີດກາງຄືນ ຊ່ວຍໄດ້ຫຼາຍເຕີບຢູ່. ມັນຢາກນຳລູກຫັ້ນນະ. ດຽວຊິໂທຫາອ້າຍແນມກ່ອນ ຮອດໃສລະ. ອັນນີ້ເຮົາໄດ້ປານນີ້ ຄານດັງໄຟເດ້. ຈີ່ແນວນີ້ເລີຍທຸກຄົນ. ເຮັດຈັ່ງໃດຊິໄດ້ກິນເນາະ ເພາະວ່າດັງໄຟກໍກະເທີນ. ຖາມອ້າຍແນ່ລະທຸກຄົນ ອ້າຍແນ່ຕອນນີ້ຢູ່ທ່າພຽງ. ຢູ່ໃສວະ ອູ່ທ່າພຽງ? ແມ່ນບໍ່? ອ້າຍແນ່ຢູ່ທ່າພຽງ ທຳອິດວ່າຊິກັບໄປຫຼິ້ນບຸນບັ້ງໄຟຢູ່ລ່ອງຊານລະເພິ່ນວ່າ ເພາະວ່ານ້ຳມັນມັນຊິຂາດເນາະ ແຕ່ວ່າເພິ່ນວ່າເຊັກຢູ່ທາງເໜືອ ກໍເລີຍວ່າມັນມີຢູ່ ລາວກໍເລີຍເດີນທາງໄປຕໍ່ເນາະ. ໂອ້ ຢ້ານຢູ່ ໂຕຍັງຢ້ານ ຢ້ານເປັນ ຄິດເປັນຫ່ວງລາວຕະຫຼອດ. ອູ່ຄຳ ອັນ ເອົາແນວຄີບມາແດ່ອູ່ ເອົາແນວຄີບມາໃຫ້ຂ້ອຍແດ່. ແຕ່ພໍມີກະໂອເຄລະ ພໍມີແຮງໃຫ້ລາວຢູ່ເນາະ. ໄວເດີອູ່ຄຳເດີ. ນີ້ ເອົາແນວນີ້ເລີຍທຸກຄົນ ມື້ນີ້ກິນໄວເນາະ. ສູດພໍ່ສົດ ເຫັນພໍ່ສົດເຮັດຕະຫຼອດ. ມາພີ້ ອັນນີ້ແມ່ນເດນາ ອັນນີ້ ໂອ້ ແມ່ນເດ ເຂົ້າແຫ້ງ ເຂົ້າແຫ້ງ ແມ່ນລະ ໂອ້ ນີ້ເຂົ້າແຫ້ງ ແມ່ນວ່າແມ່ນເຫັດ. ມື້ອັນເຮົາໄປ ມື້ເຮົາໄປພຸ້ນ ເຮົາກໍລືມເອົາເຂົ້າແຫ້ງມາເຮັດເກືອໄກ່ເນາະ. ແມ່ຈັນກໍບໍ່ບອກ. ໂອ້ຍ ເກືອໄກ່ກໍແລ້ວຫຼາຍຄາບຢູ່ຫັ້ນແຫຼະ. ກິນເຖາະນ້ອງອູ້. ຄັນມາກໍມາ ໄປເອົາເປັດມັນມາໄວ້ໃຫ້ເອື້ອຍເດີ. ເອົາມານີ້ນະ ເອົາໂຕມາເບິ່ງເຕົ້າໂຕໄວ້ ໜ້າເອົາໄດ້ ເອົາຈັກ ຕັ້ງໂຕເນາະ ເປັດຫັ້ນນະ ຈັກໂຕ ໂລ ກໍລະເປັດຫັ້ນມັນ ຕົວຈັກໂລ ຕົວຈັກໂລອະ. ຈະຮູ້ແລ້ວ ຈະໂຕຈັກໂລ? 3 ໂລເນາະ ໂຕ 3 ໂລ 3 ໂລ 3 ໂລປາຍ ຄັນເອົາ 9 ໂລຫວາ ສາມໂຕເນາະ ເຂົາຈະ ວັນທີ 11 ແລ້ວເຮົາກໍຄົວໄວ້ ວັນທີ 2 ເຮົາ ໄດ້ແລ້ວແມ່ນບໍ່ ກ້ອງວົງຈອນນະ ເຮັດໄດ້ແລ້ວແມ່ນບໍ່? ເອົາກ່ອນ ໄດ້ເບິດລະ ສັກດີກໍ ມັນເວົ້າຫຍັງກໍໄດ້ກໍ ເຄີຍເວົ້າແລ້ວເນາະ. ແມ່ນຫວາ? ເອົ້າ ມັນເວົ້າຜ່ານກ້ອງໄດ້ເລີຍ ເຮົາຢູ່ໃສເຮົາກໍເວົ້າໄດ້ເບິດ. ແມ່ນເລີຍ. ກົດໃສ່ບ່ອນໄມຫັ້ນ ຈຶ່ງລະເວົ້າ ມັນຫາຊິອອກສຽງ. ໂຕເຕົ້າໂຕ ສົມມຸດວ່າຈະບອກໃຫ້ອີ່ ໃຫ້ ຈະໃຫ້ຮູ້ວ່າມັນຄືແສງ ມັນຄືນີ້ ຄັນວ່າຢູ່ເຮືອນມັນແຈ້ງແລ້ວມັນບໍ່ຮຸ່ງ. ຄັນວ່າມັນຈັບພາບກັນກາງຄືນ ຄັນມັນມືດແລ້ວ ມັນມີການເຄື່ອນເໜັງແລ້ວ ມັນຊິໄຕ້ໃສ່ເຮົາເລີຍ. ເອົາຈັກສາມໂຕຊະ ຄັນວ່າໂຕ 3 ໂລນະ. ໂອເຄ ໂອເຄ. ເອົາໄປຊື້ ອັນ ເອົາໄປຊື້ ເອົາເລືອກເອົາແລ້ວມັນມາແວ່ທີ່ກ່ອນ ຫຼືວ່າມັນຈະເດີ. ມາແວ່ຫັ້ນລະ ແລ້ວກໍໄປເອົາກີ້ຫັ້ນເດ້. ມັນບໍ່ຟ້າວນະ ໄວ້ແນ່ ບໍ່ຟ້າວໄປຂາຍກ່ອນເດ້ ມາທຸກຢູ່. ບໍ່ໄປ ເຂົາຈະວ່າແລ້ວ ອາດຈະ ອໍ ໄປກ່ອນປະຕູນະ ຢູ່ໃສ ຢູ່ວັດນີ້ນີ້. ທາງໃດກໍວຽກຫຼາຍເນາະ ໂອ້ຍ. ເພິ່ນບໍ່ໄດ້ໂທຫາເຈົ້າຫວາ? ອັນຢູ່ໂຮງວັນຫວາ? ເອີ ຕະຫຼອດຫວາ? ບໍ່ໄດ້ໂທກໍ ໂທຫາປະຈັນກໍບໍ່ໄດ້ໂທ. ບໍ່ແລ້ວ ບໍ່ໄດ້ລົມກັນກໍ ມີແຕ່ປີເວົ້າກັນກໍ. ແລ້ວເພິ່ນກໍບໍ່ໄດ້ໂທ ທີ່ລົມກັນຕອນນັ້ນ ແລ້ວເພິ່ນກໍບໍ່ໄດ້ໂທຫາປະຈັນວ່າຊິມາເຮັດກອງເຮັດອັນ ຊິລອງຊີມອັນນີ້ນຳທຸກຄົນ ພໍດີມີອັນນ່າ ມີລຸ້ນໃໝ່ມາຂອງຈີນ 20,000 ກີບ ໄດ້ຫຼາຍກວ່າ ໂອ້ ຂອງຈີນນີ້ກະເຮັດໄວຂະໜາດເນາະ. ອັນນີ້ແມ່ນອັນໝີ່ ໝີ່ອັນນັ້ນ ອັນນີ້ນະ ຢາກລອງເບິ່ງສອງອັນ. ອ້າວ ໂຫ ເສັ້ນ ເກັ່ງ ເກັ່ງ ຈີນນີ້ກະໄດ້. ເອົາໄປຂາຍໄທເນາະ. ອັນນີ້ໝີ່ ໝີ່ແຫ້ງ ຕົວນີ້ກໍໝີ່ຫັ້ນນະ. ມີອັນນີ້ຄືຊິໄດ້ເຫັນ ມັນຖືກດີທຸກຄົນ ຖືກໆ ແລ້ວກະເຫັນເຂົາເຈົ້າມັກກິນເນາະ. ມີສອງລຸ້ນທຸກຄົນ ຣີວິວໝີ່ ມັນເປັນໝີ່ເຜັດນະທຸກຄົນ ແລ້ວກະໝີ່ເຂົ້າປຽກວ່າຊັ້ນຊະ. ອັນນີ້ ນ້ຳອັນນີ້ບໍ່ເຫຼືອບາດນີ້. ຄວາມເປັນຈັ່ງໃດແດ່? ແຊບ ແຊບທຸກຄົນ ສຸພາບເຮົາ. ສະຖານະການຊ່ວງນີ້ເປັນຈັ່ງໃດລະ? ອັບເດດດູ. ຕຶງຄຽດ ຕາບໍ່ມີນ້ຳມັນແຊບ. ເຊື້ຢ່າງເອົາສະເພາະຫຍັງ? ຍ່າງກໍບໍ່ໄຫວນະ. ໝີ່ອັນນີ້ບໍ່ແມ່ນໝີ່ແຫ້ງບໍ່ອູ? ຕົວນັ້ນແຫ້ງ. ໂອ້ ຕາຍຄັກບາດ. ໂຕ້ ໂຕ້ເອີຍ ໂຕ້. ກິນເຂົ້າເດີ. ໃສ່ນ້ຳໄປຫຼາຍລະ. ຂ້ອຍກໍບອກເຈົ້າແລ້ວວ່າເປັນໝີ່ແຫ້ງ ເຂົາວ່າ. ສຸພາກິນໄດ້ຕະຫຼອດ. ຄົນລາວເຂົາມັກເວົ້າກັນວ່າ ຄັນຄົນທຸກກິນຊຸບຜັກແລ້ວບໍ່ມີແນວກິນ, ຄັນຄົນຮັ່ງຄົນມີກິນຊຸບຜັກແລ້ວວ່າ ກິນເພື່ອສຸຂະພາບ ແບບນີ້. ເຮົາແມ່ນທຸກເນາະ. ເຮົາທຸກ ກິນຊຸບຜັກ ໂຈ້ຍຈົນແບບຍອມເລີຍ. ບໍ່ໄດ້ຍອມ ແຕ່ວ່າຄິດຢາກລອງກິນອັນນີ້ຊື່ ຊື້ມາຂາຍໃໝ່. ກິນໄດ້ ຢາກລອງກິນອັນນີ້ຊື່ ເວົ້າຢາກລອງກິນຫຼາຍເທື່ອແລ້ວ ບໍ່ໄດ້ກິນຈັກເທື່ອ. ເຮົາກິນເຂົ້າແລ້ວມັນຄືດີ. ເຂົາມາຊື້ເດັກ ເອົາແທ້ເອົາວ່າເດັກນ້ອຍນະ ຫໍ່ລະ 6,000 ກີບ ເອີ 8,000 ກີບ. ຕົກມີແຕ່ 10 ບາດທຸກຄົນ ມີ 11 ບາດ 12 ບາດໜຶ່ງ ມີອັນນີ້ນີ້ກໍເລີຍວ່າຢາກລອງຊິມ. ວ່າມັນແມ່ນດີ ມີແຕ່ໂຕ້ຍກິນຊະບັດນີ້. ແຊບເລີຍເນາະ. ແຊບເອີ. ສົມພໍແລ້ວ ເຂົາຊື້ ຊື້ວ່າລາຄາມັນກໍຖືກອີກ. ຊື້ສອງຫ້ອງ. ຢາກລອງຊິມອັນນີ້ດຽວນີ້ນີ້. ມື້ນັ້ນຂ້ອຍກໍອົດບໍ່ໄດ້ ຂ້ອຍກໍ ປ້າ ຜູ້ໃດຄືວ່າກິນກະເທວະ ກິນມັນ ອູ້ ສົມພໍ. ແຊບກໍ ຊິມບໍ່? ມີເຂົ້າປຽກ. ວ່າມັນ ກໍຮັກແຊບຢູ່ເດ້. ແຊບສະໄຕອັນໝາລ່າໃສ່ເຂົ້າປຽກຫັ້ນ. ກໍຄື ກໍແຊບຢູ່ກໍ ກໍຄືຈຸ່ມຊີ້ນ ນັ້ນແຫຼະ ຄືຈຸ່ມຊີ້ນ ແຄ່ປ່ຽນເສັ້ນ. ແຊບຢູ່. ເອົາຊອດ ແຊບດີເດ້. ໂອ້ ຊອດຫຍັງມາປຸງນີ້ກໍແຊບແລ້ວ. ເບິ່ງມາ. ໄປຫາເຂົາມື້ແລງນີ້ ເຂົາບອກວ່າຫຍັງກໍເວົ້າເບິດ. ແມ່ນບໍ່? ບອກວ່າຫຼັບຕາ ຫຼັບຕາຫວານແດ່ ມັນກໍຍຸບຕາຊິເຮັດໝົດແລງ. ຕອນນັ້ນມື້ແລງມາບົ່ນປາດິນ ປາດິນຕູ້ຄູນນະ ມັນຮູ້ປາກ ໃຫ້ມັນໄດ້ຜ່ອນຄາຍໝູ່ເນາະ. ໄປໂລດ ເດັກນ້ອຍເດ້ນີ້ ຂັງມັນໄວ້ແຕ່ນີ້ມັນກະຊິຫງຸດຫງິດ ໃຫ້ມັນເຈີສັງຄົມມັນນັ້ນແດ່ ມັນຈຶ່ງຊິແບບວ່າ ຝຶກ ສົດຊື່ນ ສົດຊື່ນ ໃຫ້ຝຶກສະໝອງໃຫ້ມັນດີຂຶ້ນ ບໍ່ໃຫ້ມັນໝົກໝຸ່ນ. ເດີນມາລ້ຽງແລງ ໄປໄກອີກ. ເດັກນ້ອຍຢູ່ເຮືອນຫຼາຍບໍ່ດີນະ. ແຊບເນາະ. ດຳນາປີໜ້ານີ້ເອົາໄປນຳເນາະຕຸ້ຍເນາະ ດຳນາຊິມາເນາະ. ບໍ່ ຂ້ອຍຊິເອົາໄປດຳນາ. ເອົາລະ ເຈົ້າວ່າເຈົ້າຈະໄປເອົາດຳນາເນາະ ເຈົ້າໄປເອົາລູກຢູ່ນາ ເຫັນໄໝ? ໄປແມ່ນເປັນຈຸ້ມເປັນເປື່ອຍ ຍຳໆມັນ ບໍ່ຟັງຄວາມເດ້. 12 ບາດທຸກຄົນ ມີອັນນີ້ຢູ່ລາວເດ້. ແຊບເລີຍ ບໍ່ເຜັດອີກ. ສົມພໍຊື້ວ່າ ອ້າຍກໍກິນຕະຫຼອດ. ເປັນໝີ່ຈີນເນາະທຸກຄົນ ເຂົາເຈົ້າມາເຮັດເປັນອັນຂອງລາວ. ສົມພໍຄົນລາວໄປຢູ່ຈີນແລ້ວກິນອາຫານນັ້ນ ກິນອາຫານລາວ ກິນໄດ້ອັນນັ້ນເນາະ. ກໍແພ້ກໍວ່າໝໍ້ກາໄກ່ ເປັນຄ້າຍໆໝີ່ອັນນັ້ນເລີຍ ຄ້າຍໆໝີ່ເກົາຫຼີເລີຍ ແລ້ວເອົາກາໄກ່ແບບ ຂ້ອຍວ່າຕ້ອງແມ່ນຄົນລາວຊີມເທົ່ານັ້ນ ລົດຊາດນີ້ ເຂົາເຈົ້າຕ້ອງເຮັດແບບນີ້ເດີຊີ້ນະ. ບໍ່ຕິ ພາສາຈີນແມ່ນບໍ່ນົວປານນີ້ເວີຍ. ແຊບແທ້ ເຮີ້ຍ ມັນນົວກະ ປ້າ ມີຮອດຕັບດ້ວຍ. ໂອ້ລະ ເລີຍລືມ ເລີຍລືມ ເວົ້າອັນດຽວ ແລ້ວຊິແບ່ງຢາເລີຍເດີ. ໂຫ ຄັກໆໆ. ໂອ້ ເປັນນຳຂ້ອຍ ຄືຊິເປັນໄຂ້ລະ ກິນຮ້ອນມັນສົດຊື່ນດີ. ງານດອງໄອ້ຕ້ອມນີ້ອັນຕະລາຍອ່ະ. ເຕົ່າເອີຍ ເຕົ່າ ເຕົ່າ ຊິສະບາຍ ໄກ່ເອີຍ ໄກ່ ໄກ່ກຸກກຸກ ໂອະ ໂອະ ໂອະ. ໂອ້ ຂຳບໍ່ນິ່ງເລີຍ ຂຳສະໝອງມັນນັ້ນ ສັ່ນເຂົ້າ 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 ສັ່ນເຂົ້າເລີຍ. ເບິດທຸກຄົນເດ້ ແຊບອີ່ຫຼີ ຍອມຮັບວ່າແຊບ. ເຕົ່າເອີຍ ເຕົ່າ ເຕົ່າມັນມີສີ່ຂາ ສີ່ຂາ. ໃນເລື່ອງເນາະ ໄອ້ແນ່ກໍໄປແລ້ວ ອຸກໃຈເລື່ອງນ້ຳມັນຢູ່ ລາວວ່າທາງຫຼວງພະບາງໜ້າຈະມີ ເພິ່ນວ່າ ຊຽງຂວາງໜ້າຈະມີ. ຢ່າໄວ້ໃຈທາງ ນາໄພເພິ່ນກໍວ່າ ວ່າຢູ່ຫັ້ນເຂົາບໍ່ຜິດ ລາວມາເຂົາຢູ່ຫຼາຍເນາະ ແກ້ງເລີຍ. ໄປໃສ? ນາໄພກໍຢູ່ເຂດເພິ່ນບໍ່ຜິດ. ລາວໄປບໍ່ມີເປີດຈັກປ້ຳ. ຮະ? ໄອ້ແນ່ໄປບໍ່ເປີດຈັກປ້ຳ. ນາໄພໄປເອົາຢູ່ວຽງພຸ້ນແມ່ ອັນບໍ່ປິດຫັ້ນນະ. ອັນເດີ ອັນເດີ. ໄອ້ແນ່ໄປບໍ່ເປີດຈັກປ້ຳ. ບໍ່ ນາໄພມັນມີສາຂາເພິ່ນໂທ ມື້ວານນີ້ເພິ່ນຈະມາຄື ເອົາໄປເອົາໄກ່ຢູ່ນອກພຸ້ນຕິ. ຮະ? ເອົາໄປເອົາໄກ່ຢູ່ນອກພຸ້ນຕິ. ເອີ ແຕ່ວ່າລາວເອົາແກ່ພຸ້ນມາ. ແກ່ບ້ານ ແກ່ພຸ້ນມາພີ້ນະ ມາເຮີພວກຢູ່ຮ່ອງສາມນີ້ນະ. ໂອ້ຍ ປວດຂາ 80 ລິດນະ. ອະຍະ ນີ້ນະທຸກຄົນ ສີໜ້າມັນເປັນຕາແຊບບໍ່? ເຈ້ໂອກິນ ເຕັມໝົດເລີຍນະ. ປາດໂທ້ ໃຫ້ຂ້ອຍກິນແດ່. ຫຼາຍເຕີບນະ. ໄປເຖາະ ເອົາໄວ້ເດີເຮີ້ຍ. ໃຄແຕ່ບໍ່ເຜັດຫຼາຍເນາະ ເຂົາປັບປຸງລົງເນາະ. ເສັ້ນເຂົາປ່ຽນໃຫ້ໂຄດນຸ້ມເລີຍເນາະ. ໝີ່ເກົາຫຼີ ມື້ໜ້າຂ້ອຍຊິລອງກິນລົດຊີດກ່ອນ. ຂ້ອຍກິນແລ້ວບໍ່ແຊບ ແຕ່ນ້ອງກໍບໍ່ມັກຊີດຕິບໍ? ຂ້ອຍວ່າໜ້າຈະແຊບ. ແຕກເລີຍທຸກຄົນເອີຍ ພິລຶກຂະໜາດ ກິນຮ້ອນໆລະ. ກົບເອີຍ ທຳໄມເຖິງຮ້ອງ ກົບເອີຍ ທຳໄມເຖິງຮ້ອງ ທີ່ກົບມັນຮ້ອງ ເພາະວ່າກິນຂ້າວດິບ. ຂ້າວເອີຍ ທຳໄມເຖິງດິບ ຂ້າວເອີຍ ທຳໄມເຖິງດິບ ທີ່ຂ້າວມັນດິບ ເພາະວ່າຟືນມັນປຽກ. ຟືນເອີຍ ທຳໄມເຖິງປຽກ ຟືນເອີຍ ທຳໄມເຖິງປຽກ ທີ່ຟືນມັນປຽກ ເພາະວ່າຝົນມັນຕົກ. ຝົນເອີຍ ທຳໄມເຖິງຕົກ ຝົນເອີຍ ທຳໄມ ແມ່ເອີຍ ທຳໄມເຖິງຜີບ້າ. ອີ່ມແລ້ວທຸກຄົນ ໂຕກະທັກຫາເຂົາເຈົ້າແລ້ວ ເຂົາເຈົ້າຍັງນັ້ນຢູ່ ແຕ່ຕອນນີ້ກະຍັງສົບຫານ້ຳມັນອີ່ຫຼີເນາະ ແຕ່ວ່າກະຫວັງວ່າຕໍ່ໜ້າອາດຈະມີນ້ຳມັນໄວ້ໃຊ້ເນາະທຸກຄົນເນາະ. ເປັນຈັ່ງໃດກະຝາກຕິດຕາມເຂົາແດ່ ເຂົາຕົກເນາະ ວ່າຊິໄປຮອດໃສ. ໂຕກະຢູ່ບ້ານ ມື້ອື່ນກະມີພາລະກິດທຸກຄົນ ໄດ້ໄປເອົາຕອງແຕ່ເຊົ້າໆເນາະ. ໄປເລີຍ ໄປເລີຍ. ມື້ອື່ນໄດ້ໄປ ມື້ອື່ນຊິໄປອັນນ່າ ເອົາຕອງແຕ່ເຊົ້າໆ ແລ້ວກະກຽມບຸນບ້ານແລ້ວເດ້ທຸກຄົນເນາະ. ມື້ນີ້ວັນທີອັນນີ້ລະ ມັນຊ່ວງໃກ້ໆນີ້ ໂອ້ ຍັງລຳບາກຢູ່ ແຕ່ວ່າໂຕ້ຍກະມີນັດທີ່ຊິອັນນ່າ ຊິໄປໃຕ້ເນາະ ແຕ່ວ່າເພິ່ນກະບໍ່ເຫັນທັກຫຍັງມາຫຍັງເທື່ອ ແຕ່ວ່າໂຕ້ຍກະຢ້ານຢູ່ ຄັນໄປໃຕ້ນີ້ຊິມີນ້ຳມັນໃສ່ບໍ່ເນາະ ຊິໄດ້ລົມນຳເຂົາເຈົ້າລະອຽດດີເນາະ ໂຕນີ້ນີ້ເນາະ. ເພາະວ່າໂຕ້ຍຮັບປາກວ່າຊິໄດ້ພາອັນນ່າ ເພິ່ນໄປໃຕ້ເນາະທຸກຄົນເນາະ ບໍ່ຮູ້ວ່ານ້ຳມັນຊິເປັນຈັ່ງໃດເນາະ. ກະຕອນນີ້ເນາະ ສະຖານະການກະບໍ່ຮູ້ວ່າຊິເປັນຈັ່ງໃດຕໍ່ໄປເນາະ ແຕ່ໂຕ້ຍວ່າມັນເບິ່ງຈາກສະພາບລະຄືຊິຍັງໜັກຢູ່ເນາະ ເລື່ອງນ້ຳມັນຫຍັງກະຍັງບໍ່ປົກກະຕິເນາະທຸກຄົນ. ກະການໄປນັ້ນມານີ້ກະຄ່ອນຂ້າງວ່າລຳບາກເນາະ ໂຕ້ຍກະຍັງຮູ້ສຶກວ່າລຳບາກແຮງເດ້ ເພາະວ່າບໍ່ມີນ້ຳມັນນີ້ ໂອ້ຍໂທ້ ຈະແມ່ນທຸກທໍລະມານເນາະທຸກຄົນເນາະ. ເພາະວ່າອັນໃດກະພໍໄດ້ໃຊ້ ຂາດອັນໃດອັນໜຶ່ງ ດຽວນີ້ຄືວ່າທຸກທໍລະມານເນາະທຸກຄົນ. ແຕ່ວ່າຄັນທຽບວ່າແຕ່ກີ້ຄືວ່າເຂົາເຄີຍຢູ່ໄດ້ຊີ້ນະ ແຕ່ວ່າຄືວ່າແຫຼະ ໂລກທຸກມື້ມັນບໍ່ຄືເກົ່າເນາະ ມັນກະຕ້ອງໄດ້ແບບວ່າໄດ້ຫາຢູ່ຫາກິນ ໄດ້ເຮັດນັ້ນເຮັດນີ້. ດຽວນີ້ກະໃຊ້ແບບເຄື່ອງມືທີ່ແບບວ່າສະບາຍຂຶ້ນເນາະ ຍົກຕົວຢ່າງເຊັ່ນແບບຈັກຕັດຫຍ້າບໍ່ ຈັກເຮືອບໍ່ ລົດຈັກບໍ່ ການທ່ຽວກັນໄປກັນມາ ເຮົາກະບໍ່ໄດ້ມີລົດຖີບຄືແຕ່ກີ້ເນາະ. ແລ້ວກະແຕ່ກີ້ເຂົາເຈົ້າກະບໍ່ໄດ້ອອກໄປໄກເນາະ ເຂົາເຈົ້າກະຍ່າງ ແລ້ວກະມີລົດປະຈຳທາງເລັກໆນ້ອຍໆເນາະທຸກຄົນ. ກະຖືວ່າຢູ່ໄດ້ເນາະ ໂຕ້ຍກະຊິພະຍາຍາມເນາະ ເຮັດຕົວນີ້ໄປແຫຼະທຸກຄົນ. ຮ້ານກະຖືວ່າໂອເຄເດ້ທຸກຄົນ ດຽວນີ້ນີ້ກະໄດ້ຂາຍເຄື່ອງດີເນາະທຸກຄົນ ຮ້ານເຮົາ ເຖິງແບບວ່າຊ່ວງທີ່ແບບວ່າຄົນບໍ່ໄດ້ເຂົ້າຮ້ານຫຍັງປານໃດ ກະຍັງແບບພໍໄດ້ຂາຍເຄື່ອງຢູ່ເນາະທຸກຄົນ. ມັນກະຖືວ່າໂອເຄຢູ່ເດ້ ສຳລັບໂຕ້ຍວ່າເຄື່ອງຊື້ເຂົ້າຮ້ານນີ້ກະ ໂອ້ຍ ເບິດຫຼາຍສົມຄວນເນາະຕອນນີ້ ແຕ່ມັນກະຄືວ່າແຫຼະ ມັນຕ້ອງໄດ້ຊື້ເຂົ້າຕະຫຼອດເນາະທຸກຄົນ ມັນເລີຍແບບເງິນເປັນເງິນໝູນວຽນ ແລ້ວກະເງິນມັນບໍ່ຢູ່ມື ເພາະວ່າເຮົາໃຊ້ຫວຍເນາະ ເຮົາຊ່ວຍຫວຍຕອນເຮົາເຮັດຮ້ານນີ້ນະແລກໆ ແຕ່ວ່າມັນໃກ້ຊິເບິດລະເນາະ ໃກ້ຊິສະບາຍລະຕອນນີ້. ໂຕກັນ ແອ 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 ແອຢູ່ ໂອ້ຍ ໄຫ້ນຳແມ່ຕູ້ ເຫັນແຕ່ແຂ້ວສອງເຫຼັ້ມເນາະ. ນີ້ຮ້ານເຮົາກະຂາຍໝາກເຜັດແດ່ ແລ້ວກະເຮັດໝາກເລັ່ນເປັນແພັກເປັນແພັກໄວ້ຂາຍເນາະທຸກຄົນເນາະ. ໃຜມາຊື້ກະເຮັດເປັນແພັກເປັນແພັກ ແລ້ວກະມີກະທຽມ ມີຫົວບົວເນາະ ຫົວຫອມແດງກັບກະທຽມນີ້ຄ່ອນຂ້າງວ່າໄດ້ຂາຍດີເນາະ ອູ້ເນາະ. ແມ່ນ ຄັນບໍ່ມີຕົວນີ້ ເປັນຕົວຊູໂລແມ່ນແລ້ວເລີຍ. ແມ່ນ ແລ້ວກະມີແບບ ມີກະຫຼ່ຳເຮົາເອົາມາຂາຍຕອນນີ້ ແລ້ວກະມີໝາກນາວເນາະ ຄ່ອນຂ້າງວ່າໄດ້ຂາຍດີ. ກະແມ່ນພວກອຸປະກອນເຮັດສົ້ມຕຳ ເຮັດຕຳໝີ່ນີ້ແຫຼະ ຄົນລາວມັກກິນສົ້ມຕຳເນາະ ອູ້ເນາະ. ແມ່ນ ເຂົ້າປຸ້ນໝົດອີກແລ້ວເດ້ ເຂົ້າປຸ້ນ ເຂົ້າປຸ້ນນີ້ເອົາມາເທົ່າໃດກະເບິດເວີຍ. ໄຂ່ ເອີ ແພງ ແພງ ຢາກນອນລະນີ້ນະ. ຢາກນອນນຳ ເພາະວ່າມັນຢາກນອນແຕ່ຫົວແລງພຸ້ນນະ ກິນເຂົ້າອີ່ມເດ້. ນອນ ອົດເອົາໂຕເອີຍ. ແຕ່ວ່າເບິ່ງອັນນັ້ນແລ້ວບຸນອັນນັ້ນ ໂຕວ່າຊິເລີ່ມປັບດິນເນາະ ແຕ່ວ່າຂ້ອຍວ່າຢາກອັນນັ້ນອູ ຂ້ອຍໄປເບິ່ງຂ້າງຫຼັງແລ້ວ ຂ້ອຍວ່າຢາກເທອອກໄປທາງຫຼັງຫັ້ນອີກ ໃຫ້ມັນມີພື້ນທີ່ຫຼາຍໆກວ່ານີ້. ບໍ່ໝົດເງິນຫຼາຍດອກ ຊື້ແຕ່ບລັອກຊື່ໆ. ໄປຊິເດີ. ອ່ະ ຕົວເອົາອຸ້ມລູກຄ່ອຍລ້າງເຕົ້ານົມ ແປັບໜຶ່ງ ເອີ ໄປ ໄປ ເອີຍ ແມ່ລ້າງເຕົ້ານົມມາ. ເຮັດຫຼັງຄາແລ້ວ ແລ້ວກະເຮັດອັນນີ້ເນາະທຸກຄົນເນາະ ເຮັດອັນນ່າ ຊິໄດ້ປັບດິນເນາະ ປັບດິນອອກເບິດເນາະ ບ່ອນໃດມີປູນກະເທອອກກ່ອນເນາະ. ທີ່ຈິງແຖວແຄມບໍ່ອອກກໍໄດ້ ມັນເອົາປູນມາແລດໆ ມັນລົດບໍ່ໄດ້ຄ່ອຍທ່ຽວເນາະ ມັນກະໄດ້ຢູ່ຫັ້ນນະ. ດຽວກະຊິພະຍາຍາມເຮັດໆໄປ ມັນແລ້ວເນາະ ໃນຊ່ວງທີ່ແບບວ່າໃກ້ບຸນບ້ານນີ້ເນາະ. ເປັນໃດກໍຝາກທຸກຄົນຕິດຕາມເດີ ຊິເອົາລູກໄປນອນກ່ອນ. ທຸກຄົນເນາະ ສຳລັບຄລິບນີ້ຂໍຕົວລາທຸກຄົນໄປກ່ອນ ເປັນກຳລັງໃຈແດ່ທຸກຄົນ ຝາກເປັນກຳລັງໃຈໃຫ້ເຮົາທັງສອງຄົນແດ່ ເຮັດຄລິບຕໍ່ໄປເນາະ. ສຳລັບຄລິບນີ້ ບາຍບາຍທຸກຄົນ ງຽບກິບທຸກຄົນເອີຍ ຄົນບໍ່ມີນ້ຳມັນໃສ່ຊ່ວງນີ້.